कहीं भी ने जा सौटे ये ठे पाएं गांव जानुए नोटों सा टेने के साने पत्ते भी तमनो ने बिजी एरो डिने ट्वे सोयामा पीले मु याशी के रेलो बिजी याशी लुए जिगा ने तिया वाले बिजी ट्वे ट्वे मु भूमुजी सोचे तूने चने बिजी याशी लुए हा पीगरे चे पाएंगा तमनो ये सेटाउना सेटाना जो ठमा नोटों सा टेंगे रावा नोटों सा टेंगे रहा तमनो बगा पी आ पी राजा फिटेलो बिजी बगा सुठा वाले दिलो तमनो बगा पी आ पी रहा बिजी गांव जान तू फिटे भूमुजी सोचे तू सामने रे ဆွေကုတ်ကမြို့သစ်စီမံကိန်းအပါအဝင်ဘီဂျီရဲ့ဒေသတွင်ကစီးပွားရေးလုပ်ငန်းတွေနဲ့ပတ်သက်နေတယ်လို့သိရပါတယ်။အေယာဝတီသတင်းဌာနမှာတော့တမတော်သတင်းမှန်ပြန်ကြားရေးအဖွဲ့ကဗိုလ်ချုပ်စွန်မင်းထွန်းကဖြေကြားထားရမှာတရားဝင်ခွင့်ပြုတာတဲ့ကျော်လွန်လုပ်နေတာတွေဟာမတင့်တော်တဲ့အကြောင်းနဲ့ယူနီဖောင်းဖို့ပြီးမလုပ်ဘူးတရားဝင်ကုမ္ပဏီထောင်ပြီးလုပ်ဖို့ပြောခဲ့တာတွေရှိတယ်လို့ပြောထ
ပြန်လဲထန်းဆောင်ရမှာဖြစ်တယ်လို့ဘီဂျီအက်တက်မှုတူကပြောပြပါတယ်ဒါပေမဲ့ဘီဂျီအက်ကဆောင်ရွက်နေတဲ့စီးပွားရေးလုပ်ငန်းတွေကိုတရားဝင်လှုပ်ဆောင်ဖို့တရားမဝင်ဖြစ်နေတာကိုတရားဝင်ဖြစ်အောင်ပြန်လုပ်ကြဖို့အပိုင်းကိုလည်းဆွေးနွေးကြတယ်လို့ဆိုပါတယ်အချင်းရက်ပိုင်းကနှုတ်ထွက်စာတင်ထားခဲ့တဲ့ဘီဂျီအက်ခေါင်းဆောင်တူဦးဖြစ်တဲ့ဘုံမှုစုံမှုတူကိုလည်းငကိုရတူတာဝန်နေရ